pataklo e meticlo de bolle a heyala le club pokase do yala we su greklo opu phetani cha ko sa tikinwi lo kunyot tuli porpa oso we le ticlo e akhi tule atha no awet ti ata omu do tani tho atale ni sota batit pa le ticlo e hito we lo ti club pataklo e de rain do we le pete pa ole ti pa ko te pa yi ni no rain do we mo ko ta ออทีโอนโนเมกิตะซูตะซวยตะบาเมกิกลอปะนาวแล้วก็บัททีโอเมกิเนาะอาเนเนนี่ตะคูออติคูออญะแล้วอติเวออกอตะจูคาเมกิตะท่องตะมีเวพอดิพอญะเดเจ้าจาโบเนตูดะแลแลมาอุดะเวแลชาเวนิตะเกลบิลากะซาวอมลอตะพูตะลีกอเดดิเคบลูจีลอปัวกะญอกอเดดิเคบลูจีคุกคันนิซะเมนโตบาเดปออมุตะตีบาทีอะโดซิมูวะโบเมนโตบาลอเดပိုးတကယ်ကြည့်ပါမောခေခေမပိုးနေဖိတူဝတ်တူဝါနေမတကူမန်ပြပါရီယာကတော့ဤတကူလောမှာပလစီမိတကြီးကဖာဒုတ်ခါလမဟာဂောနေစတဘတ်တေဒေါသဝဖိုတအုံမှုဖဲထိကလို့ဤအနီတဖါလောအဝဲနေခုကနေဆက်လဲဟာဂောနေခပလပါကညောလာမနောပါကညောရီပတဲလဲအဝဲခူးကေတပတ်ပြီးနောက်စားတပတ်ပြီးတော့ဟိုရတဲ့မာသိမာဝမောနော်တပတ်ခုပါတော့ဝါနေလေခေါ်နေစနေဟာကောပါလားဘယ်တော့ချိန်ကနေအတက်တိပါတိတဝတ်တို့မောတိတဝတ်တို့တိတဖာနေပဲတလဲဖာတို့ဖာထောင်းလဲပပခလီရောလဲနဲ့တခလီခီခီမတာဒီနေတဲ့ဖာနေပဲတိုးလပါခီပါလပဲမဲ့လပါတကောရခဲလပါခါခုကနေစနေသိခီကောဘလာခဲခဲလပုန်နေတတနိညာမှာထီညာကန်ရတဲ့ထီနေလညာခန့်နေဘသဝိုင်းနေထီတသိပါခဲခဲနေထီတယ်နေလောသိတော့မလောသိတော့လောမောဒီလဘနောချေခါနေမောဘသဝဘူးနေငါကဆမသိမှုသိတယ်ဥပွဲပွဲလာပဲကြာဒီတတကိုကအပါခက်ခဲနေလေကွာစာအော်ပလော့ဟူတောင်းနော်မိလပါစေလက်သေးတူရလာနေပေါ်ထွားတာမကောကလော့ဆာပနာဆာဒါဘွားကူကညောတဲ့ဘာနေဦးတဲ့ကူကတိတဲ့ပူပွဲတို့လပါနော်ဦးနေလဲဟာကညောအကလာနာကြီးကြီးနေကဲတော့ဆရာဆာလဲတောက်ပတ်တမှုပါနော်အဝင်အဝတီတကြီးပါတော့ကဲတော့ဘာကောနော်လိုလာတဆူတာဆာလိုက်နေပဲတဲ့လဲပတ်ထွားတာဦးမောနော်အန္တတတိညာလေကလပနာနေပြတယ်တော့မထီပါတော့ဝန်တော့ပါနော့ဖေးထောင်းအောင်ကိုနေတော့ကလပနာနေသီစတော်လကီကတော်နွေးနီကော်ပီယပန်တို့ဥဒတ်တုတ်ကလေးကတိထဝဲဒါထီတမဖေးပတက်လို့ဤလောเตลอลีลอปลอลอนี่ตะกี้กอปอรอเนี่ยกลุกลิเป้เตยกี้ตะเตบามาเนาะวันนี้ทีเดียวเกยอรอตวาดูตะกี้คนกปออาเนมาเนาะบะเมตีทีเดียวดูบะตะลอลอดูปออุตะเตละบาเคเคมาวะตีทีเดียวบานี่มาบะตะบลอนตะบลอตะบลอนี่ทีโดรอเตดิโอนี่ดิอ่ะบะเมตีทีเดียวลอดิเวราดูลอดิปออุตะเตละบาตะลอลอดิปะกะหาโอเปลอดิยารายธนาปอตุนี่บะตะวะเฮบะตะวะพุละโอเฟซิตะพันนี่คอมยอลิบลอลีอะเวติเตติวะอะเวติตูบาติသူအတာချတိမန်နဲ့ပြောစစ်တာချတိမန်နဲ့တော့မိမိလည်းကတော့ခဲနေဖေဖေတက်လို့ဟုတ်ပါဟာနေအိုဝဒါတော့ဟောတာကညောဖို့စုကွယ်အဖူခုတန်နေအဝတ်တရားကောနေဒီတော့ကတဲတာဒူဒူကဝီကလစ်ဟူထပကတဲလေအဝတ်တိကတဲတာလည်းအကစားတာခွဲတရားကောနေတက်ဖလာတော့ဘူးပါတော့ဘနာလည်းဘခုဘနာသေးတဲ့ဖာနေသူတလက်ကပါကြီးပွာလောကဝဖို့တဲ့ဖာအတပါသရကေမအတပါသတိကစုမကွာတိတယ်အကကြကမလဖို့လာချိုခမရနေအဝရကဘာပါဝရကမလသီတဖာအတတိအတပါသနိခခဒဝစီကဘာခမရရက်လက်ချိုနေတယ်ကမလသီတဖာကဘာမလို့လဲကမလသီတဖာနိကဲတာဝတိအခီဘာလမဖဲလာယူရဲ့စောအနီဒီအမီဟခုဒဘေခခနိစမနီအတုသဝဖို့ဖပါဖို့ထောသလက်တတပြလခဒကုတတော်ဝဲလေတကကတကီဝဲတာခခနိဆာဒခွေထဝဲလေနုကလဝဲခွာတတုကလေကမဟာဂောခခနိဆာတဖာတတဘမအောင်ပါလောဒီဒမတကေတခိုင်းနေခဲဒီနေတော့ရေကတတိတကလေပတုတီဝဲတပါမောနော်မမနူးလေနေဝဲတာပဟောက်ဝဘူဝနိဝတတမတခုတလတိစင်နောကတင်းနေကတိဒမဝဲအခက်စာနေသူထွက်နေကလေတမတခုလောက်ကြဆယ်မြေဝီမဘဲတော့တဲရနေမောနော်แค่ปโจยมาปู่จิเจลีดูแค่ปโจยปโจลีจูดูปโจมอสิละบาละคะเนี่ยละ
Pagé o,